bulchiinsa diree dhawaa haalli qilleensa'aa fi wayita gannaa dabre kana wal qabate haalotaa fi iddoowwan wal hormaata bookeewwan dhukkuboota busaa fi dangii mijataa ta'een uumamuu isaatiin rakkoolee fayyaa bulchiinsatti qormaata tahaa jiraachuun ibsameeti jira. Hoggantuun biiroo fayyaa bulchiinsa diree dhawaa aadde Lamlam Bazzaabbee rakkoolee fayyaa yeroo ammaa mudatan ilaalchisuun ibsa miidiyaaf kennaniiti jiran. Aadde Lamlam akka ibsanitti ji'oottan dabran kana keessatti dhukkubsattoonni dhukkuba dangiin qabaman 4,000 akkasumatti dhukkuboonni akka busee fi garaa kaasaa argamuu danda'u ta'uu isaatiin gabaasni dhaabbilee fayyaa magaalaa fi baadiyyaarraa argame kan mul'isan jiraachuunis ibsaniiti jiran. በድሬዳዋ አስተዳደር የአጣዳፊ ተቅማጥና ትውከት እንዲሁም ደግሞ በትንኝ ንክሻ የሚተላለፉ እንደ ወባና ደንጊ ትኩሳት የምንለው በሽታ በከፍተኛ ሁኔታ አሁን ላይ እያስቸገረን ይገኛል ማለት ነው። ስለዚህ እሱ ላይ መረጃ ለመስጠት የሮ ከነቲ ቡልቺንሰ ድሬዳዋ ከይሰቲ ዲቤሌ አከ ገራ ካሳ ቡሴፊ ደንጊ ከን ቦኬ ቡሳ እንደደብሩት ጅራ ለይዳን ደንጊ የሮ ከነቲ ሄዱ በበለቻ ዱፌ ጅራ ከናፋዋስኒ ኦፌ ገቹ ደቀባ ጂኦተን ደብረን ከይሳ ነሞታ ኩማ አፉር ደንጊን ቀበመን ከይሳ ነሞኒ ጃሉቡን ደብረኒ ጅራን ቡሴሙ ነሞኒ ኩምኒ አፉርታም ሸከሙን ኩምሰዴ ፍድበለ መረቲ ቡሴ ቀባቹን ኢሳኒ ምርካና ኤት ጅራ ያሊ በርባቺ ሶታ ሲፍኔ ፌቲስ ጅራ ዲቤ ገራ ካሳቴን ነሞኒ ዲባ ፉሪፍ ቶርባተ ሚሰጋል ካንታው ዱኩብሰቹዳን ነምኒ ሰዲ ሉቡን ደብሬ ጅራ ከናፈናሞ ፈየኔ ትጅራ ዲቤሌ ከናቶ አቹፍ አከቡልቺን ሲቻቲ ሆጂን ሆርዶ ፊፊቶ ኦኑ ሆጆ ተማቲ አርከማ ዲቤን ለይዳ ደንጊ የሮ ከነቲ አመለ ጅጅረቹን መለቶሌ ገረገራ አገር ሲሳ ዋንጅሩፍ ሀዋስኒ ሀተተማን ገረመነ ያላ ዴሞ አከቀቡስ ዱበተኔ ትጅራን ነገር ግን አሁን ያለበት ሁኔታ ደግሞ የታማሚ ቁጥር እየጨመረ የመጣበት ሁኔታ ስላለ የሮ ከነቲ ዲቤ ከና ኦፍ ኤጉት በርባኪሳ ኤርግ ዶኩብሰቴ ተአቹን ኒኡልፋታ ዲቤን ደንጊ አመለ ጅጅረቴ ዱፌጅራ ጎሳ ከም አከቴ ቆራኖን ግግ ፈማጅራ ገሩ ከን አመጅሩ ኒኡልፋታ ለይዳንሳ ደፈይን ቀበናው ነመዲክሱስ ደንዳ አርካቲስ ጅራ የሮ ላሉ ተን ጎሳ ለማፋቲ ፈካታ የሮ ኡልፋታ ከይሰ ጅራ ከናፍነምኒ የሮ እትጀባቴ ዱፋ ኩኒ ያሊ ታስፈሙስ ኑቱ ኡልፈይሳ ጅራ ከይሰቱ ነምኒ ቆሪቾ ኦፊ ፉዳቴ ዱፋ ጅራ ከናፍ የሩማ ዱኩብሰተን ሰንቲ ገረቡ ፈተፈያ ዱፉ ቀቡ itti dabaluun aadde Lamlam kan eran hawaasni naannoo isaanii qulqulleessuun yeroo hunda caala fayyaa isaanii eeggachuun soorataalee humna namaa kennan soorachuu akka qabanis dhaamsa dabarsaniiti jiran. በዛ ሰዓት እንግዲህ እንደ ባለሙያ በየአካባቢው የሄድን የምንጨምረው ኬሚካል አለ እሱን የምንጨምረው እንዳለ ሆኖ ግን ኑቲስ የሮ አማ ቆርቻ ሀርካ ቀብኑ ቢፋት ጅራ ሮብኒስ ሮባ ዋንጅሩፍ አማስ እር ዴብኔ ንቢፍና ገሩ ሀዋስኒ ብሻን ጭሱ ጎጎይሱ ቀባ የሮ ሁንደ ጫላ ሆጂሌ ሆጀኔ ሁንዳን ወረ ኑጭና ዳበተን ገለቶ ማንጀአን ዮ ሆጂ ቁልቁልና ረት ጭምኔ ኖጀኔ ገቲ ከነ ጫላ ንኮፈልቺሱ ደንዳ ዋንትሄፍ ጭሙ ደቀብና ሀዋስኒ የሮ ዱኩቢን እቲ ደግሃሜ ገረመነ ያላ ዴሙ የሮ ከሙ ጫላ ኛተ ሁምነ ነማኬን ኑሶረቹን ብሻኔ ስርት ዱጉ አከቀቡን ዳሙ በርባዳ